ກັງຂາມະຫານອຍ ຫ້າງພະມ້າ, ຊາວເນັດຫົວເສຍ ໄທເສຍດິນແດນ ມະຫາໄຊເມືອງຫຼວງພະມ້າ. ມະຫານອຍຫ້າງພະມ້າເປີດໄດ້ຫຼື? ເມື່ອຜູ້ໃຊ້ເຟສບຸກລາຍໜຶ່ງເປີດພາບມະຫານອຍຫ້າງພະມ້າ ເລື່ອງມາແດງຂຶ້ນມາເມື່ອໄມ່ນານມານີ້, ຊາວເນັດຕ່າງພາກັນຕົກຕະລຶງ. ມະຫານອຍຫ້າງສັບພະສິນຄ້າພະມ້າ ຢູ່ຕົງຂ້າມມະຫາໄຊວິນລາ, ມີທັງຂາຍຂອງ, ມີທັງຮັບທຳພາສປອດ, ມີທັງໂຮງຮຽນໃນຕົວ. ທຸກວັນອາທິດ ຊາວມຽນມາຈະໃສ່ຊຸດນັກຮຽນມາຮຽນກັນທີ່ນີ້, ແລນມາກແຫ່ງໃໝ່ຂອງຊາວມຽນມາໃນມະຫາໄຊ ທີ່ຮູ້ຢູ່ວ່າເປັນເມືອງຫຼວງຂອງຊາວພະມ້າ. ຊາວເນັດເຂົ້າໄປຄອມເມັນພຽບ ອາທິ ຖ້າຜິດກົດໝາຍເຈົ້າໜ້າທີ່ຕ້ອງລີບຈັດການ, ຖ້າໄມ່ຜິດກົດໝາຍກໍຕ້ອງຍອມຮັບ, ຢ່າໃຊ້ຄວາມສະໃຈມາເປັນຕົວຕັ້ງໄມ່ໄດ້. ຊາວເນັດອີກລາຍເຖິງກັບໂພສເໜັບແຮງວ່າ ເຮົາເສຍດິນແດນມະຫາໄຊໃຫ້ພະມ້າແລ້ວຫຼືນີ້? ທັງນີ້ຍັງມີຊາວເນັດບາງຄົນແຊວ່າ ຂ້າງຫຼັງເປັນຮ້ານເຫຼົ້າ ຜັບບາພະມ້າ ໄມ່ໃຫ້ຄົນໄທເຂົ້າ, ເທັດຈິງປະການໃດຕ້ອງໄປພິສູດດ້ວຍຕົວເອງ. ຜ່ານໄປແຖວນັ້ນເຫັນແລ້ວຍັງສົງໄສເໝືອນກັນວ່າ ນີ້ຫ້າງອະໄລຊື່ແປກໆ. ຊາວເນັດອີກລາຍເຂົ້າມາດຶງສະຕິເກຣນຄີບອດວ່າ ກ່ອນຈະໂວຍວາຍອະໄລຄວນໄປສອບຖາມຜູ້ໃຫຍ່ໃນບ້ານເມືອງກ່ອນວ່າມີຂໍ້ເທັດຈິງອະໄລ, ຫຼືບາງຄວາມເຫັນອອກແນວຫົວຮ້ອນ ລະບຸວ່າ ທີ່ຕ້ອງຕີແຜ່ບັນຫາພະມ້າ ເພາະແຮງງານຕ່າງດ້າວໜັກຂ້ອຂຶ້ນທຸກວັນ, ແຫ່ກັນມາໝົດປະເທດແລ້ວ, ຕໍ່ໄປຄົນໄທຈະແກ້ໄຂບັນຫາອະໄລຍາກ, ຍິ່ງນັກການເມືອງໄທໃຫ້ທ້າຍພະມ້າ, ແບກອຸ້ມພະມ້າດ້ວຍພາສີຄົນໄທ ຈົນລືມຄົນໄທ, ແຕ່ຄົນໄທກໍຜິດທີ່ໄປເອົານັກການເມືອງໃຈພະມ້າເປັນຍາດຂະເໝນ ແລະ ຂ້າລາຊະການກໍມີທີ່ຮັບເງິນ, ມີຄົນໄທເປັນນອມິນີ ມີຜົນປະໂຫຍດຮ່ວມກັນ, ອະນາຄົດລູກຫຼານຂອງເຮົາຈະລຳບາກ. ຄວາມຈິງປະເທດພະມ້າແຜ່ນດິນພື້ນທີ່ເຂົາໃຫຍ່ກວ່າໄທ, ຊັບພະຍາກອນທຳມະຊາດກໍເຍອະມາກ, ແຕ່ມາຍຶດບ້ານຍຶດເມືອງເຮົາ, ແຫ່ມາອອກລູກອອກຫຼານຈົນເຕັມປະເທດ. ຊາວເນັດໃຫ້ຄວາມເຫັນຫຼາກຫຼາຍ ເປັນເຫດໃຫ້ຝ່າຍປົກຄອງຈັງຫວັດສະໝຸດສາຄອນບຸກລົງພື້ນທີ່ໄປພິສູດມະຫານອຍ ຫ້າງເປີດເປັນສູນອາຫານ ແລະ ດ້ານບົນມີສ່ວນຕໍ່ເຕີມຂະຫຍາຍ ເພື່ອເປີດເປັນສູນການຮຽນຮູ້ໃຫ້ກັບແຮງງານຊາວມຽນມາ. ເຄີຍມີການຈັດການຮຽນການສອນໂດຍມູນນິທິ LPN ຊຶ່ງຈະເປີດສອນທຸກວັນອາທິດຂອງແຕ່ລະສັບດາ, ມີນັກຮຽນປະມານ 180 ລາຍເຂົ້າຮຽນ. ແຕ່ປັດຈຸບັນໄດ້ຮື້ຖອນອຸປະກອນການຮຽນການສອນອອກທັງໝົດ ແລະ ໄມ່ມີການເປີດການຮຽນການສອນແລ້ວ, ໂດຍອົງການບໍລິຫານສ່ວນຕຳບົນທ່າຊາຍໄດ້ອອກຄຳສັ່ງລະງັບໃຊ້ສະຖານທີ່ດັ່ງກ່າວ ເພື່ອໃຫ້ດຳເນີນການຂໍອະນຸຍາດໃນສ່ວນທີ່ຂະຫຍາຍເພີ່ມເຕີມໃຫ້ຖືກຕ້ອງຕາມກົດໝາຍ. ສ່ວນພື້ນທີ່ພາຍໃນຂອງຫ້າງ ມີຮ້ານຄ້າມາເຊົ່າພື້ນທີ່ຈຳໜ່າຍສິນຄ້າ, ມີແຮງງານມຽນມາມາໃຊ້ບໍລິການເລືອກຊື້ສິນຄ້າ, ຊຶ່ງມີທັງຮ້ານຂາຍນາລິກາ, ຄອມພິວເຕີ, ໂທລະສັບມືຖື, ເສື້ອຜ້າ, ທອງຄຳຮູບປະພັນ, ຈິວເວລຣີ ແລະ ຍັງມີບໍລິສັດຈັດຫາງານເປີດບໍລິການອີກດ້ວຍ. ຂະນະດຽວກັນ, ສະໝຸດສາຄອນເຂັ້ມຕວດຈັບກວາດລ້າງຕ່າງດ້າວສ້າງບັນຫາ ຝ່າຝືນກົດໝາຍແຍ່ງງານຄົນໄທ, ຖືໃບອະນຸຍາດທຳງານກຳມະກອນ ແຕ່ເປີດຮ້ານຂາຍນ້ຳກະທ່ອມ, ເປີດແຜງຂາຍເຂົ້າແກງໝູຈຸ່ມພະມ້າ, ຈັບດຳເນີນຄະດີທັງໝົດ. ໃນຕະຫຼາດມະຫາໄຊນິເວດ ພົບວ່າມີຮ້ານຄ້າ ແລະ ແຜງຂາຍສິນຄ້າຕັ້ງຂາຍອາຫານພະມ້າ, ຢາ, ອາຫານເສີມໄມ່ມີ ອຢ ຕະຫຼອດຈົນພືດຜັກຜົນລະໄມ້ ແລະ ສິນຄ້າປະເພດຕ່າງໆຈຳນວນມາກ. ພົບວ່າແຜງຂາຍສິນຄ້າຈຳນວນຫົກແຫ່ງ ມີແຮງງານຕ່າງດ້າວເປັນຜູ້ຂາຍສິນຄ້າ ໂດຍມີພຶດຕິການຄືຮັບເງິນ, ທອນເງິນ ແລະ ຈຳໜ່າຍສິນຄ້າ, ຈຶ່ງໄດ້ທຳການຕວດສອບເອກະສານການເຂົ້າມາ ແລະ ຢູ່ໃນລາຊະອານາຈັກ, ພົບວ່າແຮງງານຕ່າງດ້າວສີ່ຄົນ ຖືໃບອະນຸຍາດທຳງານປະເພດເປັນກຳມະກອນ ໂດຍໄມ່ມີການຍື່ນຂໍເພີ່ມປະເພດງານເປັນຂາຍຂອງໜ້າຮ້ານຈຳນວນສາມຄົນ, ໂດຍທີ່ແຮງງານຕ່າງດ້າວອີກໜຶ່ງຄົນທຳງານໂດຍໄມ່ມີການຂໍໃບອະນຸຍາດທຳງານ ແລະ ຄົນໄທສອງຄົນຂາຍສິນຄ້າໄມ່ໄດ້ມາດຕະຖານ, ໄມ່ມີສະຫຼາກພາສາໄທ. ຢ່າງໃດກໍຕາມ, ປະໂຫຍດຂອງແຮງງານຕ່າງດ້າວຊາວມຽນມາ ຄືຊ່ວຍຂັບເຄື່ອນເສດຖະກິດໃນຈັງຫວັດ, ເພາະຈັງຫວັດສະໝຸດສາຄອນເປັນຈັງຫວັດທີ່ມີຜະລິດຕະພັນມວນລວມ ຫຼື GDP ຢູ່ໃນລຳດັບເຈັດຂອງປະເທດ, ມີສະຖານປະກອບການທີ່ມີແຮງງານການຈ້າງງານຕ່າງດ້າວຈຳນວນ 14,040 ແຫ່ງ, ມີການຈ້າງແຮງງານຕ່າງດ້າວຈຳນວນ 376,215 ຄົນ, ໂດຍຕ່າງດ້າວມີການຈັບຈ່າຍຊື້ຂອງປະມານເດືອນລະ 8,500 ບາດຕໍ່ເດືອນຕໍ່ຄົນ. ສຳລັບສິນຄ້າທີ່ແຮງງານຕ່າງດ້າວຊອບຊື້ຄື ໜຶ່ງ ຈັກກະຍານຍົນ, ສອງ ທອງຄຳ, ສາມ ລັງນົກ, ສີ່ ມໍເຕີໄຊ, ຫ້າ ໂທລະສັບມືຖື ແລະ ຫົກ ສິນຄ້າອື່ນໆທີ່ສຳຄັນຕໍ່ການດຳລົງຊີວິດ, ຊຶ່ງແຮງງານຕ່າງດ້າວໃນຈັງຫວັດສະໝຸດສາຄອນມີສ່ວນສຳຄັນຢ່າງຍິ່ງໃນການຂັບເຄື່ອນເສດຖະກິດໃນຈັງຫວັດ, ໃນໂຮງງານອຸດສາຫະກຳຕ່າງໆ, ເພາະມີງານຫຼາກຫຼາຍຢ່າງທີ່ຄົນໄທໄມ່ທຳ, ຕ້ອງອາໄສແຮງງານຕ່າງດ້າວ. ຢ່າງໃດກໍຕາມ, ຈັງຫວັດສະໝຸດສາຄອນໃຫ້ ໃຫ້ການຄຸ້ມຄອງອາຊີບຄົນໄທ, ມີການຈັບກຸມຄົນງານຕ່າງດ້າວທີ່ທຳຜິດກົດໝາຍ, ມີການດຳເນີນຄະດີກັບແຮງງານຕ່າງດ້າວທີ່ແຍ່ງອາຊີບຄົນໄທ, ລວມທັງກະທຳຜິດກົດໝາຍຕ່າງໆ, ໂດຍມີຄະນະທຳງານບູລະນາການເພື່ອຕວດ ແລະ ປາບປາມບັນຫາແຮງງານຕ່າງດ້າວທີ່ຜິດກົດໝາຍຢ່າງເຄັ່ງຄັດ, ໂດຍມີຜູ້ວ່າລາຊະການຈັງຫວັດເປັນປະທານ. ມາຮ່ວມສະໜັບສະໜູນ Top News ນຳສະເໜີຄວາມຈິງໄດ້ແລ້ວວັນນີ້ ພຽງກົດປຸ່ມ Super Thanks ແລ້ວເລືອກຈຳນວນເງິນຕາມທີ່ຕ້ອງການໄດ້ເລີຍຄັບ. ຂອບຄຸນຄັບ.